ଧୁରିଆ ଦେ, ଦେ ପଛେ। ହାଲାଗୁଲା ନି କର। ବର୍ଷା ଦେଇଥିତା। ଟିକେ ଦିଶା ହେଲେ ସିଧା ପହଞ୍ଚି ଯିବେ ନା। ଧୁରିଆ କରିଦେବ ଏଇଟା। ଏକ ନମ୍ବର ଦେଇଛେ। ଆସ ବାବୁ, ଆସ। ଆସ। ବଢ଼ିଆ, ଅତି ସୁନ୍ଦର ମାରିଛ। କାଏଁ ନା ତମର ନା? ସମୀର ବାହାଲା। ତମର ଘର? ମୁଲାସା। ଏ ବାଲଟା କେନେ କଟେଇଥିଲ? ସଗରା। ପଇସା ଦେଇଥିଲ କି ନି ଦେଇ? ଦେଇଥିଲୁ। କେତେ ପଇସା? 50 ଟଙ୍କା। ବଢ଼ିଆ କାଟିଛ, ଏକ ନମ୍ବର। ରାସ୍ତା କ୍ଲିୟର ରଖ ଭାଇମାନେ, ଟିକେ ରାସ୍ତା କ୍ଲିୟର ରଖ। କେହି ଅଛ ବୋଇଲେ ଜଲଦି ପଲେଇ ଆସ। କେ କେ ଆରୁ ହ୍ୟାଣ୍ଡ ପିଟବାର ଅଛି। ହ୍ୟାଲୋ, ହ୍ୟାଲୋ, ଏକ ନମ୍ବର। ତମର ନାଁ କାଏଁ ନା? ମୁସ୍କାନ ସାର୍। ଆଚ୍ଛା, ତମର ଘର? ମୁଲାସା। ହଉ, ବଢ଼ିଆ, ବଢ଼ିଆ। ଅର୍ଜୁନ ବାବୁ, ନା ଲେଖତା ଦିଆ ହେବା, ତ ସେଥିର୍ଲାଗି ସଭେ ରେଡି ହୁଅ। ବସ୍ତା ଡିଆଁ। ବସ୍ତା ଡିଆଁ ହେବା। ଆଉ ଟିକେ ଇ ଜାଗାଟା ଖାଲି କରତା ହେଲେ ଭଲ୍ ହେତା ଗୋ। ପରଛା ମାରିଛେ ଆମର। ବସ୍ତା ଡିଆଁ ଲାଗି ରେଡି କର।